ରାଘବ କହ। ଏଟା କେତେବେଲୁ ଭାବୁଥିବେ ନାଇଁ? କାଁ ବୋଲେ? କାଣା ରେ ହେଟା? ହଁ, କହିଦିଅ। ନନିରୁ ଯେ ସୀତା ଯେତେବେଳେ ବନକେ ଗମନ କରିଥିଲେ, ହଁ, ହଁ। ସେହି ସମୟରେ ତାଙ୍କର ମାସିକ ଧର୍ମ କାଁ ହେଲା ଯେ ପାଳନ କାଁ ହେଲା ଯେ ନାଇଁ ହେଲା? ନାଇଁ। ହଁ, ହଁ। ମାମୁଁ ଗୋ, ଆର୍ ଗୁଟେ? ଏଟା ହଉଛେ ପ୍ରକୃତିର ଗତି ଗୋ ମାମୁଁ। ନନିରୁ। ଓ ବୋ। ଶୁଣ ଶୁଣ ସାଧୁ ଜନ, ଧୀରେ ଦେଇ ମନ। ହଁ, ହଁ। ସୀତାଙ୍କର କାହାଣୀଟି କରିବି ବଖାଣ, କରିବି ବଖାଣ ଆଜ୍ଞା, କରିବି ବଖାଣ। କରିବି ବଖାଣ ଆଜ୍ଞା, କରିବି ବଖାଣ। ଇଟା ଯେନ୍ ପଚରେଇଥିଲେ କାଁ? ହଏ, ହଏ। ମୁଇଁ କାଣା କାଁ? ମାମୁଁ ଗୋ। ଏ ନନି। ଆର୍ ତ୍ରେତୟା ଯୁଗର କଥା ଶୁଣ ମନ ଦେଇ। ମାମୁଁ ଗୋ ମୋର ଶୁଣ ମନ ଦେଇ। ବନ ଗମନ କରିଲେ ସେହି ସୀତା ଦେବୀ। ନନିରୁ, ଯେତେବେଳେ ରାମଙ୍କର ସହିତ ସୀତା ଦେବୀ ମଧ୍ୟ ବନବାସ ଯାଇଥିଲେ, ହଁ, ହଁ। ସେହି ସମୟରେ ଅନେକ ଋଷି ମୁନିଙ୍କର ଆଶ୍ରମକେ ପହଞ୍ଚିଥିଲେ। ସତେ ଲୋ। ଯିଏ ଯେତେବେଳେ ପହଞ୍ଚି ଯାଇଛନ୍, ଆର୍ ଯେତେବେଳେ ଅତ୍ରି ମୁନି ଆଶ୍ରମକେ ଗଲେ, ନନିଲୋ ମୋର ଆଶ୍ରମକେ ଗଲେ। ମାସିକ ଧର୍ମ ତାଙ୍କର ପାଳୁନ ଯେ ଥିଲେ। ଯେ ଅତ୍ରିମୁନି ଆଶ୍ରମକେ ଯିବାର ପର୍ଯ୍ୟନ୍ତ, ହଁ। ତାର ପୂର୍ବରୁ ସୀତା ଦେବୀଙ୍କର ମାସିକ ଧର୍ମ ପାଳନ ହୁଏ। ପାଳନ। ତ ଯେତେବେଳେ ଅତ୍ରିମୁନିଙ୍କର ଆଶ୍ରମକେ ପହଞ୍ଚି ଯାଇଛନ୍, ହଁ। ସତୀ ଅନସୂୟା କାଁ କରିଛନ୍? କାଁ କଲେ ଲୋ? ସୀତା ଦେବୀଙ୍କୁ ଯେ ଦେଖ ଏକ ବସ୍ତ୍ର ଦେଲେ, ନନିଲୋ ମୋର ଏକ ବସ୍ତ୍ର ଦେଲେ। ଅମ୍ଳାନ ବସ୍ତ୍ର ବୋଲି ତାହାଙ୍କୁ କହିଲେ। ଯେତେବେଳେ ଅତ୍ରିମୁନିଙ୍କର ଆଶ୍ରମକେ ପହଞ୍ଚି ଯାଇଛନ୍, ହଁ। ସେ ଜାଗାରେ ଅନସୂୟା ସତୀ କାଁ ବୋଇଲେ ଜାନିଛ? କାଁ ବୋଇଲେ ଲୋ? ଯେ ତୁମେ ତ ଜଙ୍ଗଲକେ ପଲେଇ ଆସିଛ ବା ବଣିକେ ପଲେଇ ଆସିଛ। ହଁ, ହଁ। ଇ ଜାଗାରେ ଯଦି ମାସିକ ଧର୍ମ ପାଳନ କରବ, ପାଳନ କରବ, ତାହେଲେ ବହୁତ ଅସୁବିଧାରେ ପଡ଼ବ। ହଁ, ହଁ। ନାଇଁ କାଁ? ହଇଲୋ। ହେଲେ ମୁଇଁ ଆଜି ଗୁଟେ ବସ୍ତ୍ରଟେ ତମକେ ଦଉଛେଁ। ହଁ, ହଁ। କେନ୍ ବସ୍ତ୍ର ଦେଲି? କେନ୍ ବସ୍ତ୍ର ଲୋ? ଅମ୍ଳାନ ବସ୍ତ୍ରକେ ଦେଲି। ହଁ, ହଁ। ଅମ୍ଳାନ ବସ୍ତ୍ରର ଅର୍ଥ ହେଲା, କାଣା ଲୋ? ସେ କେଭେ ମଳିନ ନାଇଁ ହୁଏ। ହଁ, ହଁ। ବା କେଭେ ମଇଳା ନାଇଁ ହୁଏ। ମଇଳା ନାଇଁ ହୁଏ। ଏବଂ ସେ ଅମ୍ଳାନ ବସ୍ତ୍ରକେ ଧାରଣ କରିଥିବାର ତ କେଭେ ବି ମାସିକ ଧର୍ମ ବା ଋତୁମତୀ ନାଇଁ ହୁଏ। ନାଇଁ ହୁଏ। ନନିଲୋ। ଓ ବୋ। ଏ ବନି। ଓ କଲିଲୋ। ଏ ରାମାୟଣ ଗ୍ରନ୍ଥରେ ଯେ ଏହି କଥା ଅଛି, ମାମୁଁ ଗୋ ମୋର ଏହି କଥା ଅଛି। ହଁ, ହଁ। ବାଲ୍ମୀକି ରାମାୟଣକୁ ଦେଖ ଆଜ୍ଞା ବାଛି। ତ ଅମ୍ଳାନ ବସ୍ତ୍ର ଧାରଣ କରିଥିବାର ତକ୍ ସୀତା ଦେବୀ, ହଁ, ହଁ। ତାଙ୍କର ମାସିକ ଧର୍ମ ପାଳନ ଆରୁ ନେଇ ହୁଏ। ସତେ ଲୋ। ଯେ ଏଥିର କାରଣ ହଉଛେ, କାଣା? ଅମ୍ଳାନ ବସ୍ତ୍ର ଯେତ୍କି ଦିନ ପର୍ଯ୍ୟନ୍ତ ତାଙ୍କର ଦେହରେ ଥିବା, ହଁ। ସେତ୍କି ଦିନ ତାଙ୍କର ଋତୁମତୀ ନେଇ ହୁଏ। ଋତୁମତୀ ନେଇ ହୁଏ। ହଇଲୋ। ବା ମାସିକ ଧର୍ମ ପାଳନ ନେଇ କରେ। ହଁ, ହଁ। ଦୁଇ ନମ୍ବର କଥା କାଣା ବୋଲିଲୁ? କାଣା ଲୋ? କାଣା ଯେ ଦେଖ ତ ଲୋ, ଯେ ଏକସ୍ତନୀ ନାରୀ କାହିଁକି ହେଇଥିଲା, କାହାର ଅଭିଶାପ? କାହାର ଅଭିଶାପ? ଏବଂ ସେ ଏକସ୍ତନୀ ନାରୀ କିଏ? କିଏ ଲୋ? ଗୋଟିଏ ସ୍ତନ ଥିବା ନାରୀ। ହଁ। କିଏ? କିଏ ଲୋ? ନନୀ ଲୋ। ଓ କଲି ଲୋ। ଏ ବନି, ଓ। ଗୁଟେ ସ୍ତନ କେନ୍ ନାରୀର ଥିଲା? କେନ୍ ନାରୀ ଥିଲା? ସେ ନାରୀଟା କିଏ? କିଏ ଲୋ? ଏବଂ କାହାର ଅଭିଶାପରେ ହଁ, ହଁ। ସେ ଗୁଟେ ସ୍ତନ ହେଇଥିଲା? ନାଇଁ କାଁ? ହଇଲୋ। ଏ ବନି। ଓ। ଏଥୁ ଅନନ୍ତରେ ଶୁଣ। ହଁ, ହଁ। ଏଥୁ ଅନନ୍ତରେ ଶୁଣ, ଆହେ ସାଧୁ ଜନ ହେ, ଆହେ ସାଧୁ ଜନ। ମାମୁଁ ଗୋ, ଏଥୁ ଅନନ୍ତରେ ଶୁଣ, ଏଥୁ ଅନନ୍ତରେ ଶୁଣ, ଆହେ ସାଧୁ ଜନ ହେ, ଆହେ ସାଧୁ ଜନ। ନନୀ ଲୋ। ଓ କଲି ଲୋ। ଶ୍ରୀ ସତ୍ୟ ଯୁଗରେ ଜାଣ, ଶ୍ରୀ ସତ୍ୟ ଯୁଗରେ ଜାଣ, ସେହି ତାରା ଦେବୀ ହେ, ସେହି ତାରା ଦେବୀ। ହେ ନନୀ। ଓ କଲି ଲୋ। ଆରେ ଇନ୍ଦ୍ରଙ୍କ ସଭାରେ ଦେଖ, ଇନ୍ଦ୍ରଙ୍କ ସଭାରେ ଦେଖ, ଔଷଧକୁ ବଳି ହେ, ଔଷଧକୁ ବଳି। ନନୀ ଲୋ। ଓ କଲି ଲୋ। ହେ ପ୍ରତିଦିନ ତାରା ଦେବୀ, ପ୍ରତିଦିନ ତାରା ଦେବୀ, ଔଷଧ ବାଟିଲେ ହେ, ଔଷଧ ବାଟିଲେ। ଯେ ସତ୍ୟ ଯୁଗରେ ଗନ୍ଧର୍ବଙ୍କର ସ୍ତ୍ରୀ, ଗନ୍ଧର୍ବର ସ୍ତ୍ରୀ ହେଲେ ତାରା। ତାରା। ସେ ତାରା ଦେବୀ କାଁ କରୁଥିଲେ? କାଁ କରୁଥିଲେ? ଇନ୍ଦ୍ରଙ୍କର ଧାମରେ ବା ଇନ୍ଦ୍ରଙ୍କର ପୁରେ ଔଷଧ ବାଟୁଥିଲେ। ସତେ ଲୋ। ଅକସ୍ମାତ ଦିନେ କାଣା ହେଲା? କାଣା ହେଲା? ଯେ ଔଷଧଟା ବାଟୁ ବାଟୁ ପଡିଗଲା। ପଡିଗଲା। ଯେତେବେଲେ ପଡି ଯାଇଛେ, ହଁ। ଇନ୍ଦ୍ର କାଁ କରିଛନ୍? କାଁ କଲେ? ଆରେ ତେଣୁ କରି ଇନ୍ଦ୍ର ଦେବ, ତେଣୁ କରି ଇନ୍ଦ୍ର ଦେବ, ଅଭିଶାପ ଦେଲେ ହେ, ଅଭିଶାପ ଦେଲେ। ପରକାଳେ ଏକ ସ୍ତନ, ପରକାଳେ ଏକ ସ୍ତନ ହୋଇବ ବୋଇଲେ ହେ, ହୋଇବ ବୋଇଲେ। ତେଣୁକରି ଇନ୍ଦ୍ର ଦେବ ତାଙ୍କୁ ରାଗରେ ଶାପ୍ୟ ଦେଲେ, ହଁ, ହଁ। ଯେ ଯେନ୍ ଔଷଧକେ ତମେ ଆଜି ପକେଇ ଦେଇଛ, ପକେଇ ଦେଇଛ। ଏଥିଲାଗି ମୁଇଁ ତମକେ ଅଭିଶାପ ଦଉଛେ, ହଁ, ହଁ। ଯେ ପରକାଳେ ଯେତେବେଳେ ତମେ ଜନ୍ମ ହେବ, ଜନ୍ମ ହେବ। ତମର କେବଳ ଗୁଟେ ହିଁ ସ୍ତନ ହେବା ବୋଇଲେ। ସ୍ତନ ହେବା। ତେଣୁକରି ତାରା କାଁ ବୋଇଲେ? କାଁ ବୋଇଲେ? ଯଦି ମୋର ଗୁଟେ ସ୍ତନ ହେବା, ତାହେଲେ ସେଥିରୁ ମୁକ୍ତି କେନ୍ତା କରି ମୁଇଁ ପାଇମି ବୋଇଲେ। ହଁ, ହଁ। ତ ଇନ୍ଦ୍ରଦେବ କାଁ ବୋଇଲେ? କାଁ ବୋଇଲେ? ହେ ନନି। ଓ, ଓ। ହେ ତ୍ରେତୟା ଯୁଗରେ ଦେଖ, ତ୍ରେତୟା ଯୁଗରେ ଦେଖ, ସେହି ଲକ୍ଷ୍ମଣଙ୍କୁ ହେ, ସେହି ଲକ୍ଷ୍ମଣଙ୍କୁ। ଶକ୍ତି ଭେଦ ହୋଇଯିବ, ଶକ୍ତି ଭେଦ ପଡ଼ିଯିବ, ଯିବ ସେ ସ୍ଥାନକୁ ହେ, ଯିବ ସେ ସ୍ଥାନକୁ। ତ୍ରେତୟା ଯୁଗରେ ଯେତେବେଲେ ଲକ୍ଷ୍ମଣଙ୍କୁ ଶକ୍ତି ଭେଦ ପଡ଼ବା, ହଁ, ହଁ। ସେହି ସମୟରେ ସେ ଗୁଟେ ସ୍ତନର କ୍ଷୀରରେ ତାକେ ଲଗାବ ବୋଇଲେ ସେତେବେଳେ ଯାଇକରି ତମେ ମୁକ୍ତି ପାଇବ। ମୁକ୍ତି ପାଇବ। ଇ ହଉଛେ ରାମାୟଣର ଲଙ୍କା କାଣ୍ଡର କଥା କହ। ହଁ, ହଁ। ହେଲା ଗୋ ମାମୁ ମୋର ନା ଗାଁ? ହଁ। ଆଗା ମାମୁ, ଯେ କେନ୍ ନା ଗାଁ ପଚରାଉଛ ଗୋ? ଯେ ଚାରି ଯୁଗଟା, ଆଦ୍ୟ ଜନ୍ମଟା। ହେନ୍ତା କା? ମାମୁ ଗୋ, କାଇଁ ହେଲା?